ມື້ຄືນຝັນວ່າເຮົາໄດ້ຕື່ນມາຮຽນໜຶ່ງ ໂຄດຄຸ້ນຕາເລີຍອະ ຄົນຮູ້ຈັກແນ່ນອນ ເປັນຜູ້ຫຼັກຜູ້ໃຫຍ່. ບໍ່ເອີ່ຍນາມ. ບໍ່ເອີ່ຍນາມ ບໍ່ເອີ່ຍນາມ ກໍຄືວ່າເຮົາຕື່ນຂຶ້ນມາ ຍັງງົງຢູ່ວ່າເຮົາຄືຕື່ນມາແບບນີ້ ແນມຫາຄົນແບບ ມີຄົນບໍ່ ຢູ່ຊື່ຈັກໜ້ອຍນັ້ນນະ ມີຜູ້ຍິງຮ້ອງມາ ແຕ່ເຮົາຟັງບໍ່ຮູ້ເລື່ອງ ແບບເຖິງວ່າໜ້າຈະປະມານດ່າ ຍັງໄງກໍດ່າ ແບບອາດຈະຕົກໃຈນຳແຫຼະວ່າແບບອາດຈະແບບຄ້າຍໆແບບໂຈນຂຶ້ນບ້ານ ໂຈນຂຶ້ນບ້ານ ຢູ່ຊື່ແບບຟ້າວຍ່າງມາຫາເຮົາເນາະ ກໍໄດ້ຕົກໃຈແລ້ວ ກໍຊິຄິດວ່າໂຈນຂຶ້ນເຮືອນ ເພິ່ນກໍຟ້າວແລ່ນມາ. ບໍ່ແມ່ນ ເຈີສອງໜຸ່ມນັ່ງຫຼິ້ນ Mobile Legend. ຫຼິ້ນ Mobile X Naruto. ຫຼິ້ນ Mobile Legend X Naruto ເນາະ ເຂົາໄມ່ໃຊ່ສະປອນເຊີນະຄັບເນາະ. ແລ້ວບັດນີ້ພໍຍ່າງມາຮອດເຮົາແລ້ວ ມັນກໍມາຖາມເຮົາວ່າ ເປັນຫຍັງໝູ່ໂຕສອງຄົນຄືມາຢູ່ນີ້ ມາເຮັດອີ່ຫຍັງ ປະມານນັ້ນນະ. ເຮົາແບບ ເຮົາຍັງງົງເນາະ ນິ່ງໆເລີຍ ແບບນິ່ງໆ ແບບຄົນງົງໆອະ ຕ່າງຄົນຕ່າງງົງອະ. ແມ່ນ. ແລ້ວບັດນີ້ອາການເຮົາກໍລົກໆເນາະ ເຮົາກໍບໍ່ຮູ້ວ່າເຮົາມາຈັ່ງໃດ ເພິ່ນກໍບໍ່ຮູ້ວ່າເຮົາມາຍັງໄງ. ຢູ່ຊື່ມີແມວຍ່າງມາ ແມວແຕ່ໃສກໍບໍ່ຮູ້ ມາແຕ່ໃສກໍບໍ່ຮູ້. ໂຕ ອະທິບາຍລັກສະນະກໍໂຕບໍ່ໃຫຍ່ບໍ່ອ້ວນ ໂຕກາງໆ. ແມວປົກກະຕິ. ແມວປົກກະຕິ ສີຂາວກັບສີສົ້ມປົນກັນ. ມັນຍ່າງມາແລ້ວອະ ມັນມີສຽງປືນ ເອົ້າ ບໍ່ຮູ້ມາແຕ່ໃສ. ພໍຫັນໄປຫາແມວວ່າຫັ້ນ ທ້ອງແມວເປັນຮູ ແລ້ວມີຫຍັງບໍ່ຮູ້ສີດຳໆໄຫຼອອກມາ ຊຶ່ງເດົາງ່າຍໆ ໜ້າຈະເລືອດ ມັນໜ້າຈະເຊັນເຊີໃຫ້ ມັນໜ້າຈະເຊັນເຊີໃຫ້. ຮຸນແຮງໂພດ. 18 ບວກເກີນ. ພາບຕັດເລີຍຄັບ ຕັດກໍບໍ່ໄດ້ຕັດໄປໃສເດ້ ຢູ່ຊື່ແບບຕັດໄປອີກເທື່ອ ເຮົາອະໄປຢືນຢູ່ໝ່ອງກາງສະໜາມຟຸດບອນ ຄືໂຮງຮຽນເຮົາເລີຍ ແບບບ້ານດອນສະປາ ດອນສະຫວັນ. ທີ່ເຄົາລົບລັກສູ່ຄົນຄັບ. ນັ້ນແຫຼະ ປາກົດວ່າຜູ້ກຳກັບກຳລັງສັ່ງໃຫ້ທຸກຄົນນະ ນັກຮຽນນະເປັນຮ້ອຍ ທີ່ແບບໃສ່ຊຸດແບບລູກເສືອສາມັນລຸ້ນໃຫຍ່ອະ ກັບພວກແບບເນດນາລີອະ ບອກໃຫ້ແບບແຕ່ລະໝູ່ລຽງກັນແບບຄືວົງກົມມັ້ງ ແລ້ວແບບຈາກໝູ່ໜຶ່ງເຖິງໝູ່ເຈັດ ທັງເບິດມີເຈັດໝູ່ ແຕ່ປາກົດວ່າ ຊຸມອື່ນນະ ເຂົາພາກັນຕໍ່ແຖວລຽບຮ້ອຍແລ້ວ ເຫຼືອແຕ່ກຸ່ມເຮົາ. ເຮົາກໍເລີຍແບບເຫັນວ່າທີ່ອີກໜຶ່ງອະມັນໂລ່ງ ກໍເລີຍໄປຕໍ່ເຂົາ ແຕ່ປາກົດວ່າເຂົາບອກວ່າບໍ່ແມ່ນໝູ່ທີຫົກ ແລ້ວກໍບໍ່ແມ່ນໝູ່ທີຫ້າ ຕໍ່ໆກັນໄປ ຈະວ່າເຂົາບໍ່ແມ່ນໝູ່ທີໜຶ່ງ. ຄືທຸກຄົນແມ່ງບໍ່ຮູ້ວ່າເຈົ້າຂອງແມ່ງເປັນໝູ່ໃດ. ແມ່ນ. ແຄ່ຮູ້ວ່າແບບ ເຮົາຕ້ອງໄປຢູ່ກັບບັກຫ່ານີ້ ຫຼືບັກຫ່ານີ້ ແຕ່ວ່າບໍ່ຮູ້ວ່າເຈົ້າຂອງໝູ່ໜຶ່ງ ໝູ່ສອງ ໝູ່ສາມ. ແມ່ນ ທຸກຄົນເຂົ້າມົ້ວ ທຸກຄົນແບບລຽງໄປກ່ອນ ຢ້ານຖືກດ່າປະມານນັ້ນ. ຜູ້ກຳກັບກໍເລີຍບອກວ່າ ໄປຫາມາໃຫ້ໄດ້ວ່າເຈົ້າຂອງໝູ່ໃດ ແລ້ວມາລຽງໃຫ້ຖືກກ່ອນຕາເວັນຊິຕົກ. ກ່ອນຕາເວັນຕົກນຳ. ກ່ອນຕາເວັນຕົກ ດຽວມັນເດິກຫັ້ນນະ ດຽວມັນເດິກ. ແຕ່ປາກົດວ່າມີໝູ່ເຮົານີ້ແຫຼະທີ່ແຍກໂຕມາກ່ອນ ທີ່ແບບເໝືອນຈະຫາຄຳໃບ້ ເພື່ອຈະໄປ ປາກົດວ່າແບບເຮົາແບບໝູ່ໃດ ໝູ່ທີ່ໃດ ເພື່ອໃຫ້ເລັວທີ່ສຸດ. ກໍບອກວ່າກ່ອນຕາເວັນຕົກດິນເນາະ ເຮົາກໍຟ້າວເລີຍບັດນີ້. ປາກົດວ່າເຮົາໄດ້ຄຳໃບ້ແລກຄື ຕ້ອງຫຼິ້ນ ซ่อนแอบ ຕ້ອງຫຼິ້ນລີບອກອະ ບໍ່ຮູ້ຄືກັນ ທຳໄມບໍ່ຮູ້ ຕ້ອງຫຼິ້ນລີບອກ. ມີໝູ່ເຮົາອີກປະມານສີ່ເຖິງຫ້າຄົນ ໄດ້ສະເໜີໂຕວ່າດຽວຈະຫຼິ້ນເອງ. ບໍ່ແມ່ນລີບອກທຳມະດາ ການນັບນະ ເຮົາປົກກະຕິເຮົາຊິແບບນັບໜຶ່ງເຖິງ 20 ເຖິງ 30 ແຕ່ປາກົດວ່າໝູ່ອີກສອງຄົນນະ ແລ້ວໃນສອງຄົນນະ ຜູ້ໜຶ່ງຕ້ອງນັບ ຜູ້ກຳກັບບອກວ່າໃຫ້ນັບ ປະມານວ່າແບບ ດອກບົວ ກີບດອກບົວໜຶ່ງ ກີບດອກບົວສອງ ຈະວ່າເຖິງກີບດອກບົວທີ 50 ແລ້ວກ່ອນຈະຫາຕ້ອງບອກວ່າ ຖວາຍດອກບົວ ຮ້ອງບັກດັງອະ ຕ້ອງຮ້ອງບັກດັງ ຖວາຍດອກບົວ. ເພື່ອໃຫ້ຄົນແອບຢູ່ມັນຮູ້ໂຕວ່າ ແມ່ນ ແບບແມ່ນ ແມ່ນ ປະມານນັ້ນເລີຍ. ຄືໄດ້ວ່າຊັ້ນ ໄມ່ຮູ້ ກາຍເປັນດອກບົວໜຶ່ງ ຖວາຍດອກບົວເລີຍ. ຖວາຍດອກບົວ ຍັງໄງກໍບໍ່ຮູ້ ງົງຈັດ. ປາກົດວ່າໝູ່ທັງສອງຄົນກຳລັງຊິໄປຫາໄອ້ໝູ່ທີ່ເຫຼືອທີ່ແບບໄປລີ້ອະ ແບບໄປຊ່ອນອະ ຍ່າງບໍ່ທັນໄດ້ພໍແບບ ທັນໄດ້ພໍເຄິ່ງທາງ ກຳລັງຊິໄປຮອດອະ ປາກົດວ່າພາບຕັດ ແລ້ວຕັດໄປແບບໄປຕົ້ນໄມ້ໜຶ່ງ ທີ່ກຳລັງຍ່າງໄປກັບໝູ່ທີ່ເປັນຜູ້ຍິງຄົນໜຶ່ງ ທີ່ເປັນຜູ້ຍິງຄົນໜຶ່ງຍ່າງໄປພ້ອມກັນ ແບບເວົ້າກັນວ່າຈະໄປຫຼິ້ນໂທລະສັບຢູ່ເທິງຕົ້ນໄມ້. ຂຶ້ນໄປແລ້ວກໍຖາມກັນເລື້ອຍເປື່ອຍ ແຕ່ປາກົດວ່າຈຳໝູ່ທີ່ຫຼິ້ນຊ່ອນແອບໄດ້ບໍ່ ແບບລີບອກອະ ຍັງຫຼິ້ນບໍ່ທັນໄດ້ແລ້ວຢູ່ ເພາະວ່າຫາຄົນໜຶ່ງບໍ່ພໍ ແມ່ງປີນຮົ້ວອອກໄປສ່ຽງຢູ່ຂ້າງນອກພຸ້ນນະ. ໂອ້ໂຫ ສ່ຽງຢູ່ເຮືອນໃຜກໍບໍ່ຮູ້ເນາະ ປີນຮົ້ວໄປເນາະ. ເຮືອນເຮົາມັນຊິມີຮົ້ວກັ້ນເນາະ ແຕ່ຮົ້ວກໍບໍ່ໄດ້ສູງຂະໜາດນັ້ນ ມັນປີນໄດ້. ໂຄດມົ້ວ ໄປແບບບໍ່ໄດ້ບອກໃຜນຳເລີຍ ຫາບໍ່ພໍ້ແລ້ວບັດນີ້ ກໍຫຼິ້ນຢູ່ຫັ້ນແຫຼະ ບໍ່ໄດ້ຄິດຫຍັງຫຼາຍຄັບ ພາກັນຫຼິ້ນໂທລະສັບໄປ. ມີແມວຍ່າງມາ ເໝືອນເດີມເລີຍ ຄືກັນເປະ ຍັງໄງກໍໂຕເກົ່າ ໂຕເກົ່າກໍແບບນຶກວ່າແຝດອະ ຍ່າງມາປຶບ ພາບຕັດ ມືນຕາອີກເທື່ອ ເຫັນແມວຖືກໄມ້ສຽບທ້ອງເທິງຕົ້ນໄມ້. ສຽບຄາຕົ້ນໄມ້ເລີຍ. ບໍ່ຮູ້ວ່າໄປສຽບ ໃຜໄປເຮັດ ໃຜເຮັດກໍບໍ່ຮູ້. ຄົນທີ່ຍ່າງມານຳກັນນະ ຍັງນັ່ງຫຼິ້ນໂມບາຍເລເຈນ ເອກນາຣູໂຕະ ຢູ່ເທິງອັນຕົ້ນໄມ້ຢູ່ເລີຍ. ແລ້ວບໍ່ເຫັນແມວປັກຢູ່ຫັ້ນ ລຽດໄຫຼແບບຍາມຢູ່ນັ້ນ ແຕ່ລຽດກໍເໝືອນເດີມ ຍັງໄງກໍລຽດແຫຼະ ແຕ່ຍັງເຊັນເຊີໄວ້ສີດຳ. ແລ້ວບັດນີ້ພາບຕັດອີກແລ້ວ ຕື່ນຂຶ້ນມາໝ່ອງຫຼິ້ນໜອນນະ ໝ່ອງປູນນະ ໝ່ອງປູນຫຼິ້ນໜອນນະ. ເໝືອນແບບມັນຈະຈຳໄດ້ລະວ່າເຈົ້າຂອງກຳລັງຫາໝູ່ ອັນຄົນທີ່ຕື່ນມານຳກັນນະ ຫາຕຸລາຢູ່. ເປັນໂຈ. ຈຳໄດ້ວ່າເຈົ້າຂອງອະຕື່ນມາພ້ອມຕຸລາ ຊິຫາຕຸລາ ແຕ່ຫາບໍ່ພໍ້ ບໍ່ຮູ້ເສຍໄປໃສ. ມີເດັກນ້ອຍຜູ້ໜຶ່ງແລ່ນມາຮ້ອງບອກວ່າ ໄອ້ຕຸລາ ໄອ້ຕຸລາຢູ່ຫ້ອງສະໝຸດ ອ້າຍລອງຍ່າງໄປເບິ່ງ. ເຂົາກໍເລີຍຍ່າງໄປເບິ່ງເລີຍ ຢູ່ຫ້ອງສະໝຸດ ໜ້າຫ້ອງສະໝຸດແລ້ວ ບໍ່ກ້າຍ່າງເຂົ້າໄປ ເພາະວ່າຕີນປ່ຽນ ບໍ່ຮູ້ວ່າໄປຕົກຕົມຢູ່ໃສ. ກໍເລີຍແບບຊະເງີໜ້າໄປມອງ ໂງກໜ້າໄປແບບໄປເບິ່ງວ່າຢູ່ບໍ່. ຫັນຂວາ ເຈີກັບແບບໜ້າຈະຄູ ແຕ່ພໍຫັນຊ້າຍໄປແບບມັນໂງ່ໂຕບໍ່ໄດ້ເນາະ ແບບມານີ້ແລ້ວຫັນໄປທີ່ບໍ່ໄດ້ເນາະ ມັນຕິດປະຕູ ມັນຕິດປະຕູ ກໍເລີຍຕັ້ງຫຼັກໃໝ່. ເໝືອນແບບພາບຕັດແບບ ແຕ່ແບບຕັດແບບແຄ່ດຽວ ເໝືອນແບບເຈົ້າຂອງແບບແລ່ນໄປແບບລ້າງຕີນມາແລ້ວ ລອບນີ້ຍ່າງເຂົ້າໄປໄດ້. ຫັນຊ້າຍໄປເຈີແບບຄ້າຍໆແບບໂຕະໝູ່ບູຊາຂະໜາດໃຫຍ່ ເໝືອນມີຖານຮອງ ແລ້ວກໍແບບຂຶ້ນໄປອີກອະ ສູງເຕີບຢູ່ ກາຍຫົວຢູ່. ແຕ່ພໍຫັນໄປສຸດ ເຈີກັບຕຸລາ ຕຸລາແບບນັ່ງຢູ່ເທິງ ກຳລັງຫຼິ້ນໂທລະສັບຢູ່ ຫຼິ້ນໂມບາຍເລເຈນ. ປາກົດວ່າພາບຕັດ ມືນຕາອີກເທື່ອ ຕຸລາມາຈູງມືແລ້ວບອກວ່າ ປະ ແລ້ວພາບກໍຕັດທັນທີ ແລ້ວໂຜ່ອີກເທື່ອ. ຈຳໄດ້ບໍ່ ບ້ານຫຼັງແລກ? ບ້ານຫຼັງແລກນັ້ນແຫຼະ ໂຜ່ໝ່ອງຫັ້ນ ໝ່ອງທີ່ແບບຖືກຖາມ ຖືກມັນຈະດ່າແຫຼະ ເຂົາກຳລັງຊິແບບເອີ່ຍປາກຖາມແບບວ່າ ພາມາເຮັດຫຍັງ? ແຕ່ແບບປາກົດວ່າລາເອົາມືມາແບບ ປະມານວ່າແບບ ຢ່າເວົ້າ ປະມານນັ້ນ ເລີຍແບບບໍ່ເວົ້າເລີຍ. ແຕ່ເໝືອນແບບຈະຈຳເຫດການນີ້ໄດ້ວ່າ ທາງເນີ້ຍເໝືອນຈະມີແມວຍ່າງມາ ແລ້ວປາກົດວ່າມີແມວຍ່າງມາຈິງ ສຽງຄືເກົ່າເລີຍ ສຽງປືນມາໃສ່ບຸ ຕາມສະເຕັບ ແມວເປັນຮູ. ຕຸລາບອກກັບເຂົາວ່າ ໜຶ່ງ ຮູ້ສຶກເໝືອນຈະພາບຕັດ ຕື່ນອີກເທື່ອແບບໄປຢູ່ໝ່ອງຕົ້ນໄມ້ ຕັດໄປອີກເທື່ອຄືກຳລັງແນມຂຶ້ນເທິງໆ ຫັນແບບຫັນໜ້າມອງຂຶ້ນເທິງໆ ມີແມວຖືກໄມ້ສຽບຢູ່ເທິງຕົ້ນໄມ້ຄືເກົ່າເລີຍ. ແລ້ວຕຸລາກໍວ່າ ສອງ ແລ້ວພາບກໍຕັດປຶບ ແລ້ວມືນອີກເທື່ອ ໄປຢູ່ໝ່ອງຫຼິ້ນໜອນນະ ໝ່ອງປູນນະ. ເຂົາກັບຕຸລາກຳລັງຍ່າງໄປຫ້ອງສະໝຸດ ປາກົດວ່າຢູ່ໜ້າຫ້ອງສະໝຸດລະ ບໍ່ມີຄູລະ ບໍ່ມີຜູ້ໃດເລີຍ ຍົກເວັ້ນໂຕະໝູ່ບູຊານະ. ແລ້ວແນມຂຶ້ນໄປ ມັນມີກ່ອງແບບ ກ່ອງອີ່ຫຍັງກໍບໍ່ຮູ້ ກ່ອງປິດສະໜາ ທີ່ແບບເງິນໆນະ ກ່ອງອີ່ຫຍັງ ພວກກ່ອງໄມ້ທີ່ເປັນສີເງິນໆນະ ຕັ້ງຢູ່ເທິງສຸດເລີຍ. ຕຸລາໄປຫຍິບກ່ອງນັ້ນລົງມາໃຫ້ເຂົາ ແລ້ວບັດນີ້ຕຸລາບອກໃຫ້ວ່າ ເປີດເບິ່ງ. ຊິເປີດເຮັດຫຍັງ? ສວນມາແບບທັນທີເລີຍ ຢ່າເວົ້າ ເປີດເບິ່ງ ເປີດເບິ່ງ ໄອ້ເหี้ຍ ສົບແມວຢູ່ໃນຫັ້ນ ແບບ ໂອ້ໂຫ ລອບນີ້ສີແບບບໍ່ເຊັນເຊີເລີຍ ເหี้ຍ ແບບສີແດງຊານ ແບບໃສ່ແບບທະລັກອອກມາເບິດເລີຍ ແບບທົນບໍ່ໄຫວແຮງ ຢູ່ຊື່ແບບສະດຸ້ງຕື່ນ. ປາກົດຕື່ນມາກະເຊົ້າແລ້ວ ເຊົ້າແລ້ວເປັນທີ່ຮຽບຮ້ອຍ. ກໍຍັງງົງຢູ່ວ່າ ພາບຍັງຕິດຕາຢູ່ ແບບເກືອບແບບ ເກືອບລຸກໄປແບບ ລຸກໄປຫ້ອງນ້ຳແບບຊິໄປຍ່ຽວ. ໂອເຄ ເລື່ອງລາວຝັນເມື່ອຄືນກະປະມານນີ້.